ဆိုတာအလုံးအနန္တ၅ပါးကိုရှစ်ခိုးပါဤဗျာအနန္တ၅ပါးကိုရှစ်ခိုးပြီးတဲ့နောက်ကြည်ညာထားတဲ့တရားနာ၍ငူရသည်ဆိုတဲ့ဇတ်တော်ကြီးကိုဘုန်းကြီးစပြီးဟောတော့မှာဖြစ်ပါတယ်ဒီကလေးဘုရားကိုယ်တော်မြတ်ဓမ္မစကြာတရားဟောပြီးလို့ရာဇဂျူရောက်လို့သုံးရမြောက်တဲ့နေ့ဆိုကြပါစို့အဲ့ဒီနေ့မှာဘယ်သူတွေရောက်လာသလဲရှင်သာရိပုတ္တရာရှင်မောကလန်တို့ရောက်လာကြရှင်သာရိပုတ္တရာရဲ့မေတော်ကြီးသည်မိစ္ဆာဒိဋ္ဌိဖြစ်နေတော်လဲသာတော်ကြီးရဲ့တရားကိုနာရမှမြည်ရကြရလို့တရားနာ၍ငိုရသည်လို့ဘုန်းကြီးအမိတတ်ထားခြင်းဖြစ်ပါရှင်သာရိပုတ္တရာရဲ့အဖေနဲ့အမေကဝေကန္တပုံနာကြီးနဲ့သာရိပုတ္တေမဝေကန္တပုံနာကြီးသာရိပုတ္တေမယူပသာရိလို့လည်းခေါ်ပါတယ်ရကောက်နဲ့ရူပသာရိပုတ်မှန်တော့အဖေဝေကန္တအမေသာရိပုတ္တေမအဖေကဘယ်သူပါလဲအမေကမွေးချင်း9ယောက်ရှိမွေးချင်း9ယောက်ဆိုတာဝေကန္တနဲ့သာရိပုတ္တေမကမွေးထားတဲ့သာသမီ9ယောက်ပြောတယ်ရှင်သာရိပုတ္တရာမွေးချင်းယောက်ျား4ယောက်မိန်းကလေး3ယောက်ယောက်ျား4ယောက်ကဥပတိတ်တဥပတိနစုံဒရေဝရသာလီယောက်ศาลาเยឧបศาลาเยตีตุปศาลาเยตมี3ယောက်ပေါင်း9ယောက်ယောက်ျား4ယောက်ဘုန်းကြီးပြောအောင်မှတ်စမ်းမှឧបတိတ်ကឧបသေနစုံဒရေဝရပြောကြည့်စမ်းပါဟုတ်ပြီမိန်းကလေး3ယောက်ပြောศาลาเยឧបศาลาเยตีตุปศาลาเยလာပါပြီစာရီတပြုံကြီးစာလာရဲ့ဥပစာလာရဲ့တီတူပစာလာရဲ့ကြောက်ကြည့်တာစာလာရဲ့ဥပစာလာရဲ့တီတူပစာလာရဲ့3ယောက်ဘောင်းဘယ်နှယောက်တော့9ယောက်ပေါင်းတော့ပေါင်းတော့လေအကုန်လုံးပေါင်းလိုက်တော့9ယောက်မန္တလေးရဒကမတွေကြတော့ပါတယ်ကုံလုံးဆိုတတ်တော့အဖျားကြီးသတ်ဆာလာဆာလာဆာလာစကားချင်းနေကုံသားကြီးဆာကြီးလာနေတိုင်းမှတ်မိပါပြီဥပတိတ်တာဆိုတာရှင်သာရိပုတ္တရာအလောင်းအကြီးဆုံးပေါ့သူ့တန်ငယ်ချင်းကမောက်ကလေးပုံလေးမှကြီးကမွေးဖွားတဲ့ကောလိတာလို့ဒီလိုခေါ်ပါတယ်နာလကရွာကြီးမှာအကြီးဆုံးဖြစ်တဲ့ဥပတိတ်တာအကြောင်းပြုပြီးတော့မှဲ့လို့ဥပတိတ်တာအရမှာဖွားတဲ့ရှင်သာရိပုတ္တရာအလောင်းရှင်မောကလံအလောင်းကောလိတကိုအမိပြုပြီးတော့ကောလိတအရဒါကြောင့်ဥပတိတ်တာနဲ့ကောလိတတငယ်ချင်း2ယောက်အရွယ်ရောက်တော့လဲအိမ်တော်မပြုကြဘိရိသာရမင်းကြီးရတောင်ထိတ်နှက်ခတ်ပွဲတော့ပဲသွားပြီးတော့ပျော်ပါကြရှင်မရင်ကျင်းပတဲ့ဘွဲကိုနှက်ခတ်ဆုံးတဲ့တစောင်းမုံမြူတိန်ကင်းတဲ့တစောင်းမုံလားဒါကြောင့်စာရေးဆရာများရေးကြမြို့လင်းငယ်တွင်ဟင်မလို့ငွေနှင်းငါဆိုရေးဘူးလားပြေသာရှုတိုင်းနဲ့ပြောရ
ကြည့်ညိုတရားနဲ့အမလေးဦးလာသိမ်းကြပြဖွင့်လာထောင်ညပါပါတဲ့အဲ့ဒီထဲမြို့တိုင်းကင်းတဲ့ဒဇောင်မုံလာလို့ဆိုပေမဲ့လို့ခမည်းတော်ကျွတ်တူရဲ့ခအခါကြမှာကြည်တလုံးမှမပေါ်တဲ့ဒဇောင်မုံလာပြီးတဲ့ကြုံခဲ့ကြပါပြီ ແລະຄະອະຕົວອະລາຈີບູຕ້ອງເບຍສຍາດີເຄຍຍິນຕົວຜောက်ປຽນແນ່ພະຍາດລູດີຜောက်ປຽນເນາະອູດູດີແລະຜောက်ປຽນແນ່ອະທີນານແນ່ແລະຜောက်ປຽນກົ້ມບີສີບວາຍີແລະຜောက်ປຽນກົ້ມບີຕຽາຊິຈະວ່າມາຂະຍາດໂຕຈຸດໂຕຍະລາແດ່ບະວ່າຊັ້ນຕາຈະແມ່ເອີ້ອີ່ປ່ວນລະຕະເວນີ້ຕົວປີດໍປ່ຽນຈະຊິນຕາຣີປົກຕະຣາອະລາວມາປ່ຽນໄນ ပဲပြောနိုင်မလို့တရားနာပြိဿပွဲကြည့်တဲ့လူတွေကိုသူကြည့်လိုက်ပွဲကြည့်တဲ့လူတွေကြည့်လိုက်တော့တဲပြောကြပါလားဒီလူတွေမသိရတော့ဘူးလို့လို့နဲ့တဲပြောကြပါလားဟောဒီလှုပ်လှုပ်ရွရွနဲ့ပွဲကြည့်နေတဲ့လူမှန်သမျှတစ်နေ့အကုန်သေးရမယ် ဥပတိတ္တမင်းကိုဒီလားလွတ်မလားမလွတ်ဘူးမင်းလည်းသိရလောကကြီးတည်တဲ့နေရာရှိရင်မတည်တဲ့နေရာရှိရပါလိမ့်မယ်မတည်တဲ့တရားကိုရအောင်ရှာခြင်းနဲ့မတည်တဲ့နေရာကိုငံရောက်အောင်သွားခြင်းနဲ့တောင်းဝေကပွဲကြည့်ရဲ့ပေးသာကြီးပွဲကြည့်ရင်များဒီတောင်းဝေကမျိုးခင်ဗျားတို့ရဘူးသလား ကြပါဘူးပွဲသွားကြတဲ့ကဟိုစိတ်နဲ့ဘာစိတ်တုံးအဲ့ဒီစိတ်အဲ့ဒီစိတ်ဆိုတာလေအဟွာစိတ်ပွဲသံဝေကမှမပါဘူးပွဲကြည့်တတ်တော့ဘာဝနာတဲ့တချို့ကပွဲကြည့်သွားကြတဲ့ကဒီခက်ကလူတွေဘယ်ဘာဝနာမှမဘာဝနိုင်ဘူးတော့ခင်းရင်သွားပြီကာမတတ္တဝါတွေကာမအရေးရောင်တွေလွှမ်းမိုးနေတဲ့အချိန်ကိုကြည့်အခုတရားနာပြုတ်တာ ဝဲကြည့်ရင်တောင်ဝေကဖြစ်မပြောဘူးကောလိတထွက်လာအေးတငယ်ချင်းဥပဒိတ္တဘာလဲကွာမင်းမိုင်လာကြီးလားကွာခုမမင်းသမီးကကောင်းတာလာပါကွာမင်းသမီးကကောလိတထွက်လိုက်တာကွာပြောပါနဲ့တော့အကကလည်းကောင်းလိုက်တာ ဘာလို့မင်းသမီးဆိုတော့အငိမ့်စင်တော့တခုံလုံးသူမရောက်တဲ့နေရာမရှိပါဘူး။ကျဆာလေးပြေးလိုက်မေးကလေးငော့လိုက်။ဒါကြောင့်မောင်မင်းကြီးသားတွေပွဲပြီးလည်းမပြနိုင်တာပေါ့။ဝဆန်းလဲပြီးတော့မပြနိုင်ဘူး။မင်းသမီးကအစွဲကောင်းတယ်လေ။မင်းစီလေးလက်ညှိုးနဲ့ချိတ်လေ။ဘာပြောတယ်ချက် ကွာပြေကိုလိုက်ပုံမှလားဆိုအမေသူ့ရောဒါလူလူငါပြောဒါလူလူအငိမ့်စင်တော့ကလူကြီးဦးကြောင်ကြောင်ဖြစ်ဒီတဲ့ဟိုကထကြောက်လိုက်သေးမပို့ရင်လည်းအကိုရင်လည်းတကယ်ပြစ်လဲလိုက်မယ်ဆိုဆိုအဝေါ်ကနေနေတာပေါ့ကွာငွေငွေနဲ့ပြစ်လဲမယ်ဆိုလို့ဒါကြောင့်အဝတ်လဲပြီးတော့မပြနိုင်ဘူးတို့ဘုန်းကြီးတွေကြတော့မေးစီလက်ညှိုးနဲ့မချိတ်နိုင်တော့လေ ဒါပဲဒီတောင်မှုမဆိုလိုပါဘူးတချို့နေရာတွေပြောပါဒါကြောင့်တရားနာပရိသတ်ရေကြည့်အခုဟိုမှာပွဲကြည့်ရင်ပွဲကြည့်ရေမေစီလေးလက်ညှိုးနဲ့ချိတ်ချိတ်ကြတော့ဂေါတိတာကြီးကလာပါကွာလှလိုက်တာငါမကြည့်ချင်ဘူးတကယ်ချင်းအာမင်းမိုက်လာကြည့်လားကွာမင်းဘယ်သူနဲ့ရဖြစ်တော့အော်မွေးကလေးကမင်းရှိငါရဖြစ်တာတွေ့ဘူးသလားဒါဖြစ်လို့ဟုတ်ပါဘူးကွာ မင်းမေကမြဆူလွတ်လိုက်တာဆူပါဘူးကွာငါမေကမဆူပါဘူးမင်းဘာဖြစ်လို့မိုက်အေးငါမိုင်းတာဒီလိုကွာဟောဒီပွဲကြည့်နေတဲ့လူတွေမသေးတဲ့လူပဲနှစ်ယောက်ပါပါအာမင်းလည်းအကုန်လုံးသေးကြမှာပေါ့ကွာတာပြင်းမင်းနဲ့ငါနဲ့ကတော့ဒီသေးတဲ့လူတွေရဲ့လမ်းလွတ်မလားဘယ်လွတ်မလဲကွာဒုလည်းသေးကြမှာပေါ့ အေးထားကြောင်လောကကြီးသေးတဲ့နေရာရှိရင်မသေးတဲ့နေရာလည်းရှိလိမ့်မယ်။ဒါ
ังไงอัตติมันลุดในโลกาจีเรงามาพิโยนายบูมัตติเรเตยาหุยาอองชาจินเนมัตติเรเนียกุงายาอองตวาจินเดฮีถ้าพี่ไม่อาจารย์ก้าวหนึ่งงานเล่นไรเมย์ฮะก้าวมีตัวจะเป็นเลยอ่ะงานเสียสิเนี่ยแต่ว่าอย่าไปหันหัวใจปรบายหันหนีบอกมาเตรียมเดียร์ยาเย็นลงเช้าพี่ก็เสียเช้าเลยแต่ถ้าเกิดตีสีเสียจีทันยาวกว่าตีที่กองจังจีเตซีเสียจีทันยาวดอเตซีเสียจีเป็นไปได้ปัญญาดีอกุฏะยังอ่ะไปกองเสียจีปัญญาดาเวล่ะดาเวกว่าเมนูว่าญาณเตกองถ้าปัญญาอกุฏะดาเพียงเสียจีปัญญาแลไม่ไปได้เตยามะโหถ้วยชาจะซูโลตังเหงินเดียวถ้วยชาจะตูรุเมเรปยัตนาโกไตนูปีดาก็ไม่ผีไหนတိုင်းသူပြည်သားမေးတဲ့ပြဿနာကိုပဲသူတို့ကဖြေနိုင်ခဲ့သည်တွေ့ပေးဘူးဆရာဒီကနေ့တော့တယောက်တလွဲလမ်းခွဲပြီးတော့ရှာကြဖယားကိုရောရကလည်းရာဇရိုးရောက်ပြီလို့သုံးရရောက်တယ်နေကျေစဝက်ကြီးငါဥမအငယ်ဆုံးဖြစ်တဲ့အတ္တစီယဟန္တာမထေကြီးကလည်းဆုံးခံကြွအလားရှင်သာရိပုတ္တရာအလောင်းဥပတိတ္တာနဲ့လမ်းမှာဆုံရဟာတဲကြီးညိုစရာကောင်းတဲ့ပုဂ္ဂိုလ်ပါလားအိန္ဒိယကြီးကလည်းကောင်းလိုက်တာကြည်ဆောင်ပါငါတို့နဲ့လည်းမတူတမူချပြီးတော့သွားကုန်လာကုန်ကြည်ပုံရှုပုံကိုတွေ့လျက်ကြီးညိုစရာကောင်းလိုက်ပါပြီရှင်သောကြည်ချင်းသေးသောကြည်ချင်းလက်ကိုကိုယ်ချင်းဆန်တန်းခြင်းအစရှိတဲ့ဖြင့်သူရဲ့အမှုရာအမှန်သမျှတဲကြည်ညိုစရာကောင်းပါလားတန်တော်မသိတဲ့တရားကိုရထားတဲ့ပုဂ္ဂိုလ်ရင်လည်းဖြစ်ရမယ်အာသဝကုန်ခန်းတဲ့ယဟန္တာကြီးရင်လည်းဖြစ်ရမယ်ဒီပုဂ္ဂိုလ်နောက်ကလိုက်မှာမဲမဲဆိုပြီးနောက်ကလိုက်သွားဇယတ်တစ်ခုရောက်တော့ပြုတ်တဲ့နဲ့ဝတရားကြီးပြုတ်လို့ရှင်မယားတဲ့အရှင်မယားဒီဘာကိုရီမှန်းပြီးတော့ယဟန်ပြုတ်လာပါသလဲဖယားအရှင်ဖယားရဲ့ဆရာကဘယ်သူလဲဖယားအရှင်ဖယားတို့ရဲ့ဆရာကဘယ်လိုအယူဝါဒရှိသလဲဖယားအရှင်ဖယားတို့ကျင့်တဲ့တရားကိုတပြည့်တော်တို့မကျင့်ရဘူးလားဖယားကျင့်ကောင်းနဲ့ဆိုရင်လည်းညွန်ပြပါတပြီတော့ကျင့်မရစေအဲ့ဒါလို့လျှောက်တော့ရှင်အတ္တသီမထေရကစဉ်းစားခတ်တယ်သာသနာအပြင်ဘက်ကပရဝယဟန်အဲဖယားကိုရောမြတ်ကြီးနဲ့မှပင့်လျော်မှာသူတော်လေးအကျိုးသိအကြောင်းသိပြောပြရမှာပေါ့ငါရှင်နဲ့ငါရှိမှန်းပြီးရဟန်းပြုလာတာကတော့နိဗ္ဗာန်ပဲငါရှင်ရဲ့ဖယားနိဗ္ဗာန်ဆိုတာဘယ်လိုဟာလဲဖယားငါရှင်နိဗ္ဗာန်ဆိုတာဇာတိစရာဗျာဒိမရဏဘေးကြီးလေးဝါမှလောကင်းပြီးတော့ဟောဒီလောကီနဲ့မှလွန်မြောက်တဲ့လောကုတ္တရာအထုအထက်ပေးခြင်းကိလေနေရာကိုနိဗ္ဗာန်လို့ခေါ်တယ်ငါရှင်ရဲ့ဟဲ့ခုတ်ပြီးဟန်ကြပြီးဥပဒိတာမင်းလိုချင်တဲ့အမြတ်အရာသားကိုရထားတဲ့ပုဂ္ဂိုလ်နဲ့တွေ့ပြီးငါရှင်နဲ့ငါဆရာကတော့ဖယားဂေါရမဖြစ်တယ်ငါကယဟန်ဖြစ်လာတာကလည်းသိမကြသေးတော့များများလည်းမဟုတ်တတ်ဘူးငါတို့ဆရာဖရာကမှကုန်စင်အောင်ဟောတော်မူနိုင်တယ်မှန်လားပါဗျာရှင်မရတတ်တဲ့လောက်ဟောပါဗျာတပြီတော့ဤတထောင်ခြံရံပြီးတော့ဆင်ញင်နိုင်တဲ့ပညာရှင်တယောက်ပါဗျာတပြီတော့အနည်းငယ်ဟောပြပါဗျာဆိုတော့မှရှင်အတ္တသီမထေရက
เยรามาเฮตุบะกวะเตตันเฮตุงตัตถะกะโตอาหะเตติสันนิโรโรเอวะวาติมหาตมโนลุกิกะทาโหปะงะสิเตบุมะกะติงคาระเตยะฤดีผิปิโดเลเวเป็ดตวาตะติตะโบชิเกงะสิเยเอติผิปิเดเป็ดตวาเด တဘာဝတွေကိုဆွဲလန်းခင်မင်းနှစ်သက်နေမယ်ဆိုလို့ရှိရင်လေငါရှင်မချမ်းသာဘူးဆင်းရဲခြင်းနဲ့သာကြုံတွေ့ရမယ်ငါရှင်ပေးတယ်လည်းလည်းစဉ်းစားနားထောင်နော်ဖြစ်ပြီးပြတ်တတ်တဲ့သဘောတွေကိုခင်ဗျားတို့ကျွတ်တို့ခင်တွဲနေလို့ချမ်းသာတယ်မရှိပါဘူးပြိဿသိမ့်ဒီပေါ့လည်းမချမ်းသာဘူးကတိကရာချီးပြီးတော့ရတော့မချမ်းသာဘူးမရှိတော့တောင့်တရတဲ့ရှိတော့ကြောက်ကြရတဲ့ပြုတ် ဒါကြောင့်မမြဲတဲ့တရားတွေခင်တွဲပြီးတော့နေရင်ဆင်းရဲတဲ့ငါရှင်ရဲ့အဲ့ဒီဆင်းရဲတဲ့တရားကလည်းအကြောင်းမရှိဘဲမလားဘူးဒီဆင်းရဲတဲ့ဆိုတာအကျိုးတစ္ဆာဒုက္ခတစ္ဆာခေါ်တယ်ငါရှင်ရဲ့ထိုဆင်းရဲတဲ့ဒုက္ခတစ္ဆာရဲ့အကြောင်းဖြစ်တဲ့တရားကတော့ဆွဲလန်းခင်မင်လိုခြင်းနှစ်သက်မှုဆိုတဲ့လောဘတဏှာ သမုဒိယတစ္ဆာခေါ်တယ်ငါရှင်ရဲ့ဒုက္ခဖြစ်တာဆွဲလန်းလို့ဆွဲလန်းဖြစ်တာကြောင့်တစ္ဆာဒုက္ခဖြစ်တာကြောင့်တစ္ဆာလောကီတစ္ဆာနှစ်ပါးလို့လည်းခေါ်တယ်ငါရှင်ရဲ့အဲ့ဒီလောကီတစ္ဆာနှစ်ပါးမှလုံမြောက်အောင်လို့သို့ဒုက္ခသမုဒိယနှစ်ပါးကိုလုံမြောက်ပြီးတော့ရောက်သွားတဲ့ ချုပ်ရာငင်းရာဖြစ်တဲ့နိဗ္ဗာန်ကိုဏိရောဓတစ္ဆာလို့ငါတို့မြတ်စွာဟောတော်မူတယ်ငါရှင်။ထိုဏိရောဓတစ္ဆာကိုမျက်မှောက်ပြုကြပြုကြောင်းဖြစ်တဲ့လံကောင်းသက်ဖွယ်မဲ့ခင်ရှိသွဲကိုလည်းငါတို့မြတ်စွာဟောတော်မူတယ်။ငါတို့ဆရာရဲ့အယူဝါဒဒီလိုရှိတယ်ငါရှင်။ငါတို့ဒီလောက်ဟောတတ်တာပဲလို့ ပါဠိကလေးဟောပြအနက်တေကိုတရားနာပြိဿပြီးဆုံးအောင်ခွဲဝေတော်မမူပါနဲ့ဗျာတရားနာပြိဿရေးပါဠိလေးရွတ်ခါမြနဲ့နှစ်ပါရမှာမက်ဆိုင်နောက်နှစ်ပါရဖိုးကြမှာနာရလျင်မြန်လေတော့တက္ကထာတဲ့နဲ့သောတာပန်ဖြစ်ခင်ဗျားတို့ဖြစ်ကျုပ်အမြုပ်ထွက်အောင်ဟောရပါမှဖြစ်ကြလိမ့်မယ် ပဲဖြစ်အောင်မလို့ခင်ဗျားတို့ဟောနေတဲ့ဘုန်းကြီးလည်းဘာမှမဖြစ်တဲ့လူချင်းလာဆုံးနေတော့ဘာမှမရကြသေးဘူးဒါပေမဲ့လို့တရားနာပြိတ္တာကြီးတလုံးမှမမိမှမိကျွတ်တူလဲအကျိုးရှိခင်ဗျားတို့လဲအကျိုးရှိဟောနေရပါတယ်ဗျာရှင်များတပည့်တော်တန်ငယ်ချင်းရှိပါသေးတယ်ဆိုင်းကတော့မူပါအောင်ဗျာအဲ့ဒါလို့ရှောက်ထားပြီးလက်ဥကလေးချီရှိခိုးပြီးတော့ပြန်ခဲ့ ဒါနဲ့တရားနာပြိဿရှင်မောကလအလောင်းဖြစ်တဲ့ကောလိတသူကတဆင့်ဖောက်တယ်ချတော့ကောလိတလည်းသောတာပန်ဖြစ်ဒီလိုသောတာပန်နေဖြစ်ပြီးတော့သိစီဆရာကြီးဒိဋ္ဌိကြီးထံကကြဆရာကြီးရဲ့ဆရာကြီးပညာကအမြိတ်အရာသာကိုတွေ့နိုင်တဲ့ပညာမဟုတ်မှားနေပါတယ်ဆရာကြီးရဲ့ဆရာကြီးအယူတွေစွန့်ပြီးတော့လိုက်ခဲ့ပါတော့ ဂေါရမဖရာဆိုတာပွင့်တဲ့ကျွန်ုပ်တို့သွားကြမယ်ဟေးလိုက်နိုင်ဘူးกว่าမလိုက်နိုင်ဘူးกว่าမင်းတို့ငါဥပမာပြောမဟေ့မင်းတို့ငါဥပမာပြောမဟေ့ခံအိုးတဲ့အိုးကြီးကနေပြီးတော့လက်စခွဲအိုးလေးဖြစ်အောင်ပြောင်းလို့ရမလားဟေ့မရပါဘူးခင်ဗျာမရပါဘူးဆရာကြီးပေါ့ ငါကမင်းတို့တပည့်ပေါင်းများစွာရဲ့အပေါ်မှာဆရာလုံနေတဲ့ခံအိုးတဲ့အိုးကြီးကွာဒီခံအိုးတဲ့အိုးကြီးကနေပြီးတော့မရနိုင်တဲ့မင်းတို့ပြောတဲ့ဂေါရမရဲ့ထံမှာလက်ဆွဲအိုးအဖြစ်နဲ့ပြောင်းပြီးငါတပည့်မခံနိုင်ဘူးကွာမင်းတို့လာသွားကြငါမလိုက်ဘူး
ดาบิดิเมนโนมาไลมะเฮลောกะยีลูไม้เนี่ยลูเหลิมมาเบเร็งกะเหมียเสียจีเนี่ยลูไม้กะเหมียบาเร็งกะเหมียเอ้เมนโนลูเหลิมมาเอ้ขอรมาถั่นตั้วไปมั้ยลูลูไม้เดร่องะถั่นจันเลยอู้มะบ่เสี่ยวอู้เสี่ยวอู้มามันเนาะตีเดนาวมะซุบซี้ซั่วตู้เสียยันยันน่ะบ่ มามันตีอ่ะตาเนี่ยตะชู่เสียยันๆเนี่ยนอกไม่สู้ฟูจี้เลยเตียนล่ะพี่ตาดอดาชื่อนี่เดียวทมิ้นจุ้ยတော့ลောက်สารลงหลอกซับญาลงนี้ดิปกัญญาเนี่ยเล่อหนีห่าวซี้ปูเอ้อราเมนดาโยกะမျိုးซะยาอโชลงมาดูก้าวตกไล่อ่าเสียจี้ก็ซับญาลงมาครับเนี่ยซ้าเสียไม่ออกหรอกชาบ่ติ่มพี่มาတော့ซับญามันตีดาบ่ เอกว่างามมาเลยสู้ทวยไปผู้กองน่ะไม่ทวยผู้ญาติมามั่นตี้อ่ะตาเนี่ยเสียยันๆเฮ้ยเจ้ามาตะลောက်อหนีหอดดิซ่าทํามาတော့นี่งาก็เล็ดติมกะผู้กว่าเนี่ยไบแท้ก็อหนีหอดดิว่าซื้อไปไล่ดิฐิดิฐิมาเนี่ยสะกะลงกูเว้ยแหละจองบัดเนี่ยอัศเศษปิ๊ดเยอะเนี่ยสกะก็บ่มาฉินเนี่ยหลูดิละหมะตวะบ่ จี้เตียนน่ะพี่ตาเอ้ไล่ไหนผู้กว่าหลุซื้อတော့เสียจี้จนุตตัวบะยะสิตั้วเมหลุโซပြီးတော့ตะเบ็ดเนี่ย50นี่ตะเบ็ด500เนี่ยตะกว่าเอกตวกะอะลောက်นับบะพะยาถันโตยောက်จาสิพะยาถันยောက်တော့พะยากูรอญะกะเอหิไบขุตัมมาสะระทะโดขะตาวะหาอังตะกิริยายาหลุ เอหิเบิกขุขอรอมูไลเอหิเบิกขุขอไล่ยินเบสัมมุสัยยิกจีบัว60ยาซ้อมมะฉีจีเกะโตติงงั้นตะบิกปริกขะยามะชะยะเวเนลွယ်กุสายะปี้ดอฮ้อเตยานาพิยตะยิสัลละเบญญะปฏิตัมมีราปัตตะอาตวะกุขังยิเอหิเบิกขุยะหานาจีเกะผิดดอมูยะดิ อุปเทศตะเนี่ยกอลิตะก็จ้างนี่เอกตวกะอะล้องนี่โกนอกพญาธรรมมาเป็นเลยเตยอัธุไล่တော့ရှင်မောက်ကလန်းကအရင်ယဟန္တာဖြစ်ရှင်သာရိပုတ္တရာကနောက်လာခွဲကြာမယဟန္တာဖြစ်သည်ရှင်သာရိပုတ္တရာကပညာအယံမှာတေတရရမယ်လို့ဘာကြောင့်နောက်ကြတယ်လဲလို့ဆိုတော့ပရိကံများလို့နားလည်တဲ့ဥပမာပြောမယ်ပေါ့ပိဒါကြီးကိုရှင်မယင်ခရီးထွက်တာနဲ့ โอ้ซินเยดาขี้ถั่วตาบดุก็จ๋าดูว่าจ๋าชีไล่ปุ๋ยเนาะชีมยิงขี้ซ้อดาเนี่ยซินเยดาขี้ซ้อดาบดุก็จ๋าอ๋อเนี่ยทําไมชีมยิงก็จ๋าล่ะบ่บดุก็จ๋าโดมเยซาจี เสียแล้วဆိုတာလွယ်တယ်မဟုတ်လားတဝန်တဘုတ်ဟဲ့တော်တယ်တော့မယ်กว่าဆိုဓမ္မခါထိုးထွက်လွယ်တာပေါ့ရှင်မင်းတခါထွက်တော့ပါတယ်ဟင်းကျွေးမလို့မဟုတ်ဘူးပွဲကြီးတလေချက်တလောက်ကြာတယ်တဲ့ဗျတအိုးတည်းချက်ကြီးပေါ့ပွဲကြီးတလေချက်ဘယ်လောက်ကြာတယ်ဆိုတာသိမှာပေါ့ကြာရောပေါ့တရားနာပြည်တာမထွက်ခင်လောက်ရမယ်အလုပ်တွေက เออมูจีมายาเตนาปฏิฤโกเฮ้สิทธิอินทรีฤโกเฮ้โหซ้องกะอภิโรฤโยเฮ้อมิเบยของฤโยเด้ย้อนนี่ล่ะเด้อตันซ่ามาบ่ฮู้มะถั่วขึ้นลุ่ยะแม่อลุฏิเมียโลชิมยิงขยี้ตวาดาจาเด้เด้ชิมยิงตะคาถั่วเป้จี้ตะลีเจ ရှင်သာရိပုတ္တရာကပညာအယံမှာဣတရရမယ်ပုဂ္ဂိုလ်မှုခောစရတရားကျက်စားစရာအာယုန်တွေများပါသောကြောင့်ရှင်မယင်ခရီးသွားတာနဲ့တူပြီးတော့ပရိကံများလို့နောက်မှာယဟန္တာဖြစ်ရှင်မောကလန်ကတော့ဆင်းရဲသားခရီးသွားသလိုပရိကံနဲ့လို့ယဟန္တာဖြစ်ယဟန္တာကြီးတွေဖြစ်တော့တရားနာပြည့်စက်ကြီးနောက်ဖွယ်သူကြီးတွေပြေးပါ ရှင်မောကလန်ကိုတော့ဘုရားကိုယ်တော်မြတ်ကစေတားတော်တဲ့တကောကြီးတဲ့နေရာမှာဖြစ်ငါဖရာအောင်ငါသားကြီးမောကလန်အမျက်ဆုံးမဲ့ဆိုပြီးတော့
ແລະເວຍຍັງອພິນະດະໂກອະຍາມາອີດະເຣສາລູຍະມາລູບຍານໍຢາຮູ້ຈີໄປວ່າດີຊິນດາຣີພຸດທະຣາຈາລໍງາພະຍາອောက်ປິນຍາຕັດແດນຍາມາພິນອະມຍະສົງເບລໍເລຍຍາຍັງອພິນະຊິນດາຣີພຸດທະຣາໂກປິນຍາອະຍາມາອີດະເຣຢາຮູ້ຈີໄປວ່າດີ နခိုကဥပတိတ္တဘာပြုလို့ရှင်သာရိပုတ္တရာဖြစ်တာရိပုံနေမှာကြီးကမွေးဖွားလို့အမေနာမည်လေးအကြောင်းပြုပြီးတော့ရှင်သာရိပုတ္တရာလို့ဖြစ်ခဲ့သည်ဒီလိုလဲမှတ်သွားကောဠိတနာမည်ပြောက်ပြီးတော့ရှင်မောက္ကလံလို့ဘာကြောင့်ဖြစ်သလဲမောက္ကလိပုံနေမှာကြီးကမွေးဖွားလို့အမေနာမည်အကြောင်းပြုပြီးတော့ရှင်မောက္ကလံလို့ဖြစ်ပါသည်အယွဲကလည်းကြီးရင်ပြီးတော့လာခဲ့ပြီ ကြည့်ရင်လာခဲ့တော့တစောင်းမုံးလာဆန်းရှိတဲ့နေ့ကြီးမှာရှင်သာရိပုတ္တရာစဉ်းစားဆင်ခြင်တယ်ဒီတော့တမဘာမှာအထရှင်ဖယားကိုရောညံ့ညံ့လက်ထက်အခါတုန်းကလဝဲရလက်ရရဧကသာဝကအစုံကအရင်ပရိနိဗ္ဗာန်ပြုကြသလား သောရီမဟုတ်ဖယားကိုရောညကြီးတွေကအရင်ပြုသလားလို့စဉ်းစားစဉ်းကြည့်လိုက်တော့အော်အက္ကသာဝကအစုံကအရင်ပရိနိဗ္ဗာန်ပြုကြပါလားမြင်တော်မူတယ်သို့သောငတ်သက်တံပြန်ကြည့်ဦးမှ ငါလီလောကကြီးရဲ့မှာပဲနှစ်ရက်လောက်နေခွင့်ရှိပါလေအုံးမရုံးလို့စဉ်းစားဆင်ခြင်လိုက်တော့အင်းငါတက်တန်တဲတူပါလားလောကကြီးရဲ့ခုနှစ်ရက်လောက်သာနေခွင့်ရှိပါတော့လားသို့သောငါပရိနိဗ္ဗာန်ပြုတာထားတော့ငါမဲ့တော်ကြီးဒီသားလေးရောက်သမီးသုံးယောက် သတ္တမိခုနှစ်ယောက်စလုံးအသောကုန်ခန်းပြီးတော့ယဟန္တာရဲ့ဖြစ်ကြသောလဲယဟန္တာခုနှစ်ပါးရဲ့မိခင်ဖြစ်တဲ့ငါမယ်တော်ကြီးဒီယခုတည်းထိမိစ္ဆာဒိဋ္ဌိဘဝကမလွတ်သေးပါလားအာယုန်ဆိုင်တော့ယဟန္တာခုနှစ်ပါးမိခင်ကြီးမိစ္ဆာဒိဋ္ဌိမလွတ်သေးဘူးဆိုရင်ယခုခေတ်ပုထုဇဉ်ယဟန္တော်လေးတပါးရဲ့မယ်တော်ကြီးအရထဲရှောက်ဆဲတာသိမ့်ဆန်းပြီဘူးပေါ့ ကြည့်အခုငါမယ်တော်ကြီးဒီငါပရိနိဗ္ဗာန်စံပြီးတဲ့နောက်ဘသူတရားဟောလို့ကျွတ်တန်းဝင်နိုင်မှမရောစဉ်းစားလိုက်မမေဝါတမထေသနာယငါကိုယ်တိုင်ဟောကြတဲ့တရားတော်နဲ့မှသာလျင်ငါတရားနဲ့မှကျွတ်တန်းဝင်မယ်တဲ့ဒီနေရာမှာတရားနာပရိသတ်ရေမယ်တော်ကြီးတာဝကဝင်နေရလို့ထင်ရှားသွားပါ လောကကြီးမှာတတ္တဝါတဲ့ဝိနေရတဲ့နှစ်မျိုးရှိတယ်ဗျို့ကိတ္တကြီးဘာနဲ့ပါတယ်တော့တတ္တဝါဆိုတာကျွတ်မယ်ဆိုတော့ငါဆိုတဲ့ရှင်သာရိပုတ္တရာကတာဝကဖြစ်နေတော့တာဝကဝိနေရဆိုတာမယ်တော်ကြီးထင်ရှားတာပေါ့အဲ့ဒါနဲ့မယ်တော်ကြီးမိစ္ဆာတိတိဘဝကလွတ်အောင်လူဘူးကြည့်အောင်ကျေးဇူးဆက်ပြီးမှငါပရိနိဗ္ဗာန်စံမယ် ဖရာထံကြွဖရာခြေတော်ရင်ရောက်တော့မှသင်လျော်လျောက်ပတ်တဲ့အရက်ကနေပြီးတော့လက်အုပ်ချီမိုးရှိခိုးကြတော့လို့အနုဇာနာတူပါနေဘဂဝါအနုဇာနာတူသူကတော့မြတ်စွာဘုရားတဲ့ဖရာတပည့်တော်အားပရိနိဗ္ဗာန်ပြုရန်ခွင့်ပြုတော်မူပါဖရာတပည့်တော်ပရိနိဗ္ဗာန်ပြုရန်ခွင့်ပြုတော်မူပါဖရာလို့ဖရာကိုရှောက်လိုက်တော့ဖရာကိုတော်မြတ်က ချစ်တာပရိနိဗ္ဗာန်ပြုတော့ပရိနိဗ္ဗာန်မပြုနဲ့အုံလို့အဲ့ဒီစကားနှလုံးကိုဖရာသုံးတော်မှမဟုတ်သုံးရလားပြိဿပရိနိဗ္ဗာန်ပြုတော့ဆိုရင်သေတော့လို့ခိုင်းတာနဲ့အတူတူပဲပရိနိဗ္ဗာန်မပြုနဲ့အုံလို့ဆိုလို့ရှိရင်ခတ်တန်တရားမှာခန္ဓာဝဉ္ကြီးထမ်းပြီးတော့ခရီးချမ်းလျှောက်လေအုံတော့မင်းနိဗ္ဗာန်မယူနဲ့အုံလို့အမြိတ်အရသာတားရကြမှာစိုးလို့ ပရိနိဗ္ဗာန်ပြုတော့မခိုင်းပါဘူးသေခြင်းတရားချိန်မွန်းရကြမှာစိုးလို့ပေးတာယူသေခြင်းတရားဖရာချိန်မွန်းရ
พญามาไม่เฉยมนต์แม้เนี่ยขมญาติจุตุเฉยมนต์ได้ไม่เฉยมนต์ได้ดูรู้เยอะว่าล่ะรู้จ้ะเจ้เฮ้เฉยมนต์ได้ไม่เฉยมนต์ได้เฉยมนต์ได้ไม่รู้จ้ะนี่ตะชั่วกูแล้วไม่ติดเยอะกูสุญญะซ้อมเหมี่ยวมิ้นบัวจีก็ต้องทุบออกกว่าเตยดาก้องน่ะเตยก็บ่กูสิบ่တော့ဗာနဲ့ဇုတ်ကလေးမလေးကြီးကဘာပြောတော့မင်းကအကြီးပြည့်မျိုးဆိုစိတ်တော့တယ်တော့တော့ပါလားကိုဘကူသူများသွားသွားမြောက်မလို့ကြနဲ့ဟေ့ကို့အသက်ကြကြောက်ကြည့်တရားနာပြိဿဘယ်လိုမိတ်တော်မူသလဲလို့ဆိုတော့ဘုရားကိုတော်မြတ်ကကထာပရိနိဗ္ဗာယိတတိသာရိပုတ္တာဒီတိုင်းမိတ်သာရိပုတ္တာသာရိသာရိပုတ္တရာကထာပဲရနဲ့ပရိနိဗ္ဗာယိတတိပရိနိဗ္ဗာန်ပြုမလဲခြေတာမင်းဖေအရမပရိနိဗ္ဗာန်ပြုမလဲတဲ့တတိတော်မေတော်ကြီးရှိရနာလကရောဖွားရတိုက်ခမ်းမှာပရိနိဗ္ဗာန်ပြုပါမယ်ဗျာခြေတာတင်ပြုဝဌာဏသင်္သာလင်းသိတယ်သို့တော်လည်းသင်ငယ်လို့လဲရရဧကသာဝကကြီးနောက်နဝခါဖူးမျောကြောရခရင်လေးစွာဩဝါဒပေးလေအောင်တော်လို့မိန့်တော်မူ၍ခြေသားတော်သင်တို့ရဲ့လောင်တော်ကြီးပရိနိဗ္ဗာန်ပြုရကြွတော်မရင်ဩဝါဒခံရလာကြလို့မိန့်တော်မူလိုက်တော့တန်ဃာတော်ကြီးရောက်လာကြရှင်သာရိပုတ္တရာကိုရောမြတ်ကြီးခြေလုံးတော်ဝင်ဖက်လို့လောင်တော်ကြီးပရိနိဗ္ဗာန်ပြုရကြွတော်မယ်ဆိုမကြွရဘူးခင်ဗျာလောင်တော်ဤပရိနိဗ္ဗာန်ပြုရန်စောလုံးလှပါသေးသည်ဗျာမကြွပါနဲ့ဦးလားဗျာမကြွပါနဲ့ဦးလားဖုန်းကြီးတွေကတုံးကြီးတွေနေပါအောင်လေဖွားကြီးကြမှာကြည့်ရှုငိုကြတာပေါ့အဲ့ဒါလို့ရှောက်ကြငိုကြတော့ဟဲ့ဤတော်လောင်တော်တို့မငိုကြနဲ့ငါကိုတော်သည်မေတော်ကြီးကျေးဇူးဆက်ပြီးတော့ပရိနိဗ္ဗာန်စံတော်မူဖယားကိုယ်တော်မြတ်ကြည်တော်မှမထားတဲ့ဟောဒီသေခြင်းတရားပြီးတော်လောင်တော်မငိုကြနဲ့မငိုကြနဲ့ငါကိုယ်တော်ကြွလင်းတော်မလို့အပမရစကားဖြင့်အပမရဏမမေ့မလျော်မကုတ်မဆာသောတရားဖြင့်တံပါဒေထငါကိုယ်တော်ကြွသွားတဲ့နိဗ္ဗာန်သို့ဖယားတရားတော်နာပြီးတော့ကျင့်ကြံကြိုးကိုအားထုတ်၍လိုက်ခဲကြပြီတော့သရီအဲ့ဒါလို့မိန့်တော်မူပြီးတော့ဖယားချီတော်ရင်ကြွဖယားကိုတော်မြတ်ကိုလက်အုပ်ချီမို့ရှိခိုးကြလို့ကောင်းကင်တို့ထန်တဆင်ပြန်တက်တော်မူသည်နောက်ချီတော်ရင်ပြန်ဆင်ကောင်းကင်ထန်းတဆင်တူတက်ဒီလိုဒီလိုနဲ့ထန်းခုနှစ်ဆင်ရောက်တဲ့အခါကျတော့ကမလက်အုပ်ချီမိုးရှိခိုးကြတော့လို့သူ့ဇာတ်ကြောင့်လေးဖယားရှောက်မြတ်စွာဘုရားတဲ့ဖယားတပည့်တော်သည်ဟောလုံးကြတဲ့နောက်ဘဝတာဒရရဲ့သေကြီးဖြစ်တော်မူစဉ်ခါကာလတုန်းကအရှင်ဘုရားရှင်မြတ်တော်ကြီးဖူညော်ကြတော့ရပါလို့ဤအရှင်ဘုရားဟောပြတဲ့ဓမ္မစရေအေးကိုတောက်တုံးပြီးတော့ဒုက္ခတုံးတဲ့နိဗ္ဗာန်ကိုဝင်ဆံရပါလို့ဤလို့ဘုရားတပည့်တော်တောင်းခဲ့တဲ့သုသည်ဒီကနေ့နောက်ဆုံးပြည့်စုံခဲ့ပါပြီဘုရားတပည့်တော်သက်တမ်းအမတန်တူပါဘုရားတပည့်တော်ခုနှစ်ရက်လောက်သာလောကကြီးထဲမှာနေခွင့်ရှိပါတော့သည်ဘုရားလို့ခြေတော်ရင်ဆင်းပြီးတော့ဘုရားရှင်မြတ်တော်ကြီးအားပြစ္စည်းမဒါသနာနောက်ဆုံးပူညော်ကြတော့ရခြင်းမှာဘုရားလို့မြတ်တော်မခတ်ဖဲနဲ့အားရအောင်ဖို့ဒီတခါကြပြီတော့ပရိနိဗ္ဗာန်ပြုရန်ကြွရင်ဟောဒီရွှေဘဝတော်အောင်နောက်တစ်ဖန်ပြန်ပြီးတော့ရောက်ရအခွင့်မရှိပါဘုရားလို့ဘုရားရှင်မြတ်တော်ကြီးကိုမခတ်သောမြတ်တော်ဖြင့်ဝါအောင်ဖူးမျောတော်မူသည်ပိဿယေလွန်စရာကြီးပေါ့ခုနှစ်ရက်ပြည့်သေးတော့မှအဖေဖရားနဲ့လဲခွဲရခင်ဗျားတို့ကျွတ်တို့များအဲ့ဒီတုန်းကရှိရဲ့ပိဿကြည်ပြီးဘလောက်ငူလိုက်ကြမယ်လို့
ยะฮันดาจีสุรแล้วอภิพยาเนี่ยคว้ยออกมาติดต่อแล้วเมียยีบ่จะไปงูรอมุยะลาผิดตาคนเนี่ยเปลี่ยนเต็มเลยสุรแล้วติดแล้วอภิพยาเนี่ยแล้วคว้ยออกมางูยะลาไม่ออกครับจะฮันดาจีหมู่ตาบ่ไกลขะมะรู้คนเนี่ยเปลี่ยนเต็มเลยสุรแล้วติดแล้วอภิเมเนี่ยแล้วคว้ยออกมาสุรคว้ยจีซ้ํามางูเว้นี่ไหนมาเปลี่ยนครับลောင်มีจ้ะพี่น้องมา เจ้าคนเนี่ยเลยเตียรอเว้ยลุจ๋าครับอ่ะกระเป๋าเจ้าตุ๋ยเนี่ยดอกขะเมียถ้าเจ้าปุถุชนนี่เต็มแม่เนี่ยตีขึ้นมาไปด่าเนี่ยตุ๋ยไปมันตีด่าไปเข้ามาดิตีจนน้องมาตุ๋ยบาตุ๋ยเบ้ฉิ่งเบ้รู้ตีพี่เอาซะไปคนเนี่ยเปลี่ยนเต็มแม่สุดาตีจีบาละคนเนี่ยที่เอานี่มามาหมกเว้เนี่ยเนี่ยเราก็โจ้ตีတော့มาจောက်ด่าเนี่ย คนเนี่ยเปลี่ยนเต็มมาดิรู้จักบ่ตบบ่ดอกเตอร์ตีนหนูนี่รู้บ่รู้ขอพี่แล้วซื้อบาลีทูชาบ่โอ้ดีโลขึ้นมาบ่เตียนน่ะอยู่ตาไม่รู้เอ้ยกูถ้าเจ้าไม่ตีตีกวนบ่ไปดิโลคนเนี่ยเปลี่ยนเต็มมาสุดาไม่ตีเว้เนี่ยต้องโยคะนี่เตซันผิดတော့บ่ปล่อยรู้จักบ่เนี่ยชุดดีตองว่าจုံว่าจုံจ้ะมาดอกแค่เต็นเนาะถ้าเจ้าตีกวนบ่ไปดิ ถ้าเจ้าเตียนาพระเจ้าจีทะเมียรู้จิตโตโกเต็มแม่ยะไม่ตีจ้าดาเนี่ยตูบาเยศีลสารีพุทธยากุรอมญาจีจ้าดอยะหันนาจีโมงูรอมะมูและอุชีโมศีโคกระโดลุขွင့်ปิบะพะยาโลนอกซุกะเลจั่วรอมูดีเปตาจีศีลสารีพุทธรากุรอมญาเบลุจั่ว พญากระโดกระโดยะหันตังกากระโดกระโดมิบะเสยยะตมะโบวะกูกระโดกระโดชิโคบิ40ลั่นเนาะนอกสุดตัวจะบานอกสุดตัวเนี่ยสุดาบะดุอตุศีลตารีพุทธราอตุบะดุอตุตรงนี้ซะเอ้เมนุเนนุคิดกะรมิบะสรก็ชิโคดา นอกสุบตัวเบเนี่ยซอกกระเนี่ยแห่ไล่တော့ဖင်းနဲ့နှာခေါင်းနဲ့ချိတ်ပါသွားတတိပြုကြနောက်ဆုတ်ကလေးတော့သွားကြဒီလိုနောက်ဆုတ်ကြွားတော့ကောမှာခြေသားတော့လိုက်ပို့ကြဆိုတော့တန်ဃာတော့900အရှင်စုံဒညီတော့အလုပ်ကျွေးမထင်တဲ့တကွာကြွားကြပြီမြို့သူမြို့သားတွေဆံမင်းဖားရချလို့အုတ်ခေါင်း 7ดวงงูจีเฉ่มมายินบัดสีดีเป็ดพี่รอลาจะลาจะเฮ้โถเสียรอจีศีลตาริพุทธยากรอมะปริณีบังปุญญ์จั่วรอมะเรงาโรวายตาจะกงโซตูโรตะยะเมไดมะพะยาตองมะดาวกีลาพี่รอฉีตะลุงนอกวนเผ่ลุอะศีพะยา ปริณีบาปุญญ์จั่วรอมะซอมะจั่วหยาบุพะยาอาศีพะยาปริณีบาปุญญ์ยาซอลุหล่าบาเลยดิพะยาไม่จั่วหยาบุพะยาตะบิสรุคว่ไม่ปุญญ์ได้บุพะยาอาศีพะยาไม่ศีเย็นตะบิดอรุแค่กุญญะบาเลยเมพะยาพะยาจ่ายเยเตยดาตองอาศีพะยาไม่ศีแค่ปีสรุปุถุชนเนี่ยอุปาทานบ่ ถ้าเจ้านิพพานไม่ยะจ่าดาเนาะปุถุชนอุปาทานอตอซูมาท่าเจ้าปุถุชนเนี่ยอุปาทานอตอซูตะโชพุ่งนี้ตะบะเปลี่ยนหนอมูรอนี้ซัดเดะตะการงว่าดิงูราจี้มาบ่สมมติศีลยาไม่ศีลยินตะบี้รอปะสูตะยานายะมะรุงพะยาอมาเปียเพ่พุ่งนี้ดิถုတ်ซัดโลมะกู่ดาปะสูตะยานายะมะรุงเนี่ยนี้ซัดยาตันย้อเซ ปุถุชนเนี่ยตันย้อเซนถ้าเจ้านิพพานไม่ยะจ่าดาเนาะจี้อะคูอาศีพะยาไม่สีตะบี้รอโลแค่กุญญะบาลีเมพะยาโลโซรอะแห่ตะบี้ดะการะมาโรพะยากูรอญะเนี่ยตาวกาจี้ดิจายเยซีดิเตยอรอนาปี้รอไล่ขะยะไปรองาโกรอจั่วเน่น่อเมโลดะการะมาดิเตยปะปี้รอเซจั่วตะยอยอกโตตัญญานาเตยารมะดิฮ้อตะยอยอกโตตัญญานาเตยารมะดิฮ้อ
คนน่ะเยติรอนาละกะยัวอุไถกะญาณเมญีโซยောက်บาบีเบยောက်โดมเยตะจีญาณเมญียောက်ตอตูรออุบะยูราปี้ถั่วอะลูอุจิโดพะยาบาล่ะพะยาเบงะจั่วล่ะโดเฮ้งาพะยาถังกะจั่วล่ะเดลิเมนพ้อพ้อสิยะล่ะมะละวะสิจ้องมาพะยาณีก้องก่องเกล่ะเฮ้ณีก้องมาเดพะยาเฮ้ณีก้องยินตัวเปียวจีพ้อพ้อตาจีอุปติฏฐะจั่วล่ะ ยัวอุไถกะญาณเมญีมายောက်นี่เด้ตางาโรงงาหยาแลบาเด้ตีกะนี้จาดีมาเจ่มเด้เนียเมียขึ้นถ่าไล่ปาลุตั้วเปียวจิเฮ้อปีกะเลียนตั้วพ่อพ่อพ่อเฮ้ยูระบาโรเยจีซุบญาณเนี่ยพ่อพ่อตาจีอุปติฏฐะจั่วลาเด้เฮ้ทุกข์คุเบมาโรยัวอุไถกะญาณเมญีมายောက်นี่เด้ เอาแม่ให้เนซ้อมมาอูตูก็อคุกันบ่ลงลายาเปียนซาเด้โตพวาจีโกยะตะโจบะโจเนี่ยปานย่องเนี่ยพวาจีจ้องเปียวยะผู้ตําบ่ฮู้ตัวลุบเปียวยะเหงุละเตียนน่ะปิสาโพจีอ่ะอุบ้งส่องคนเนี่ยชื่อยะมันไม่ติดอพวาจีล้ําเมเฮ้ยอพวาจี ปาจอกไก่ดอกเตจินโนเนงาฉิโลอยู่ทาอ๋อมานาบ่ดอกอ๋ออมานาอุโบสถ์ส่องเห็นโลชื่อแหละเมษาละ ตะโจก็เลไปพี่ชื่อแหละผิดต่อพวาจีดอบวาดาบ่อัตตะจี้มาตะเงเปียนเนี่ยโซพี่တော့ตะจองโยโย้ซวาจะบาซุโพจีพวาจีตันตึกไม่เปียวไปยะสิเนี่ยไกลเตียนน่ะพี่ตาเฮ้ตูก็อะคูบาลุละยะเปียนตาเดโตตูตะหยอดแท้น่ะบดุดีปาเดโตดีกะเนี่ยญาดีมาจิ้มมะเดพ้อๆเนี่ยตางาโรงง้าหยาปาเดเนียเมียขึ้นถ่าไล่ปาเด อ้าวแม่ช่างว่ามะยาจีขอล่ะจุกก็โยโย้สุลงนี่เปียล่ะจิ้งตะหยอดแท้มะล่ะกูตาดิด้วยงานเนียเว้นน่ะลุกขึ้นยาบ่พวาจีพวาจีมีรุนตอกตีนี่ล่ะเฮ้เยวราเมงก็รองะมีรุนตอกตีเดเอาไม่บ่าเมงก็บ่ามาไม่ติดกูน่ะมา 3 ตมิคนเดียวสิเด ตาลีอุปฏิฏฐาอุปเทนะสุณะยีวะระตมิ3ยอกสาลาอุปสาลาตาตมิ9ยอกแท้อจีสงอุปฏิฏฐาโซดาตูพ่อตาตมิ9ยอกมวยถาไปเมลุตาตมิ9ยอกสะลุมิวะเยญมะปิยอกจองเตยาริส่นลุอายุเรมาปิรอกอรมะพะยะนอกไล่ตั้วไล่จะดา อะคูมามั่นมั่นติโลเปียงลาจะบีเนตูเรมิสสาโกเปียกอรมะพะยะนอกหมาไล่ตวาดาเดอะคูมามั่นมั่นติโลเปียงลาตะเดมิสสามิสสามิสสาโสดาจุกก็ชี้หยองเปียวดาเดจุตุมาสิทธิ์ห้อเดมารามะสิทธิ์ยะเยลาปิสสา ไอ้ตูรู้อยู่วาระอลนก้าวมาดิจุกก็ด่าจองมาใส่เยอะไล่ปี้ดอลิกอรมะตรีตาโซดากระโดงอู้ยีเนี่ยปะคงตะเผ่พอยีเนี่ยโอ้นักขันโทจีแลซวยปี้ดออย่าแท้เมญนมวยเนี่ยตองซายะราโซเวตอซูเดพวาจีจุตุสงขารตาองซาตะ สุขขันธ์อ่ะมันต้องน่ะတော့တောင်းน่ะဘောတောင်းน่ะတောင်းเนี่ยပြောဘယ်ကောင်းဘုရားတောင်းဆုံးခံဖုံးပေးတာယင်ကြီးအောင်တော့ပြောပေါ့ဆုခန္ဓာတောင်းတယ်ပြီးတော့ဩနခန်းတို့ဆိုတာจွတ်တုတ်ไก่เนี่ยသဖိတ်ပြောတယ်တောင်းဆိုးတယ်ဘွားကြီးသူကတော့ဩနခန်းတို့ပြောတာจွတ်တုတ်ကတော့จွတ်တုတ်သဖိတ်จွတ်တုတ်နှခမ်းပါတယ်ကိုမထင်
ဟုတ်သားအတွင်းကုတ်ဝင်နေဝေးကလမ်းကြီးအလုံးကြီးနာနာကြမှာနှခမ်းတွေ့ကြောက်ရအောင်စမ်းမိလို့ခြေလေးပေါ့နောက်ဆုံးကြပဲအချိန်မှပြီးပြီဟုတ်သားစမ်းမိတာပြောမရစီမြေဦးလက်ရှိတော့ကကြောင်းနေဖုန်ကြီးကြီးလူထွက်ချင်စိတ်ပေါ့မန်ကြီးတစ်ချက်ရှိရထောင်းလို့အဝတ်တွေဝတ်စမ်းမောင်ကျက်တွေကောင်းမောင်ကြီးပေါ့အစိုးကကြီးဝေးနှုတ်ခမ်းဝေးကြီးတ แต่ไปนี่จิอะแต่บ่นี่จิเว้ยเสบมาเลยล่ะเอ้อแล้วล่ะเว้ยพี่แล้วสั่นจิน้อกุญเลยตะบ่าแก่ล่ะพ่อนี่พะเอ้จิจ้าวให้ซ้อมล่ะเหรอพะเอ้ฮู้ล่ะมานี่กระเดมบ่ป้องกองบ้องผุ้งไอ้นี่ชุอโซชุกระเดมออกปิตวนเต็งก็นี่แน่พ้อซื่นจนนี่ถ่ายเดี๋ยวพี่หาเนี่ยชุบไปเว้ยอุ้ยอ่ะจ้าเนี่ย เออนกขมวยนกขมวยบ่เผ่มีหมอผู้กระโดดน่ะนกขมวยบ่โลงอ่ะจี้บ่กล้าจี้เตียนน่ะเปยตานกขมวยนี่เนี่ยจองมาจี้ก็ซ้อกะเลชะพญากระโดดพ่อจี้กระโดดหม่อจี้ละวินอุจี้เมียนละอหิโซจี้ไลพ่อจี้มะโลมูจอจาเดขมวยจี้ก็หม่อจี้ไลอหิโซจี้ไลอ๋อบ่บาเลย งากระดิ่งออกอวิฑิตินนั้นเนี่ยพุ่งท่าดาเนี่ยไม่ลုံลูกงงจีบ่บ่ปาบาเล่เปียเปียหาเนี่ยชุบไปเวงวุฒิยะจานนี่เอ้นกขมวยนกขมวยบ่เผ่มมีหมอผู้กระโดดน่ะนกขมวยบ่โลงอ่ะจี้บ่กาวจี้เตียนน่ะเปยตานกขมวยซี้เนี่ย เจ้ามาจี้ก็ซ้อกะเลชะพญากระโดดพ่อจี้กระโดดหม่อจี้ละวินอุจี้เมียนละอหิโซจี้ไลพ่อจี้มะหลอมมุจอจาตะคมาจี้ก็หม่อจี้ไลอหิโซจี้ไลอ๋อบ่บาเลยงากระดิ่งออกอวิฑิตินนั้นเนี่ยพุ่งท่าดาเนี่ยมะหลုံลุงงงจี้บ่บาวบ่บาเลยนอกพ่อจี้มะหลုံลุลุบป่าเล็บป่าเมียดอกนกค้ําวุ้ยเป่ยจ๊ะ ไอ้นี่จ้ามาอัศเสร็จลုံพี่တော့ฮ่าเต็มไปเลยတော့ขอพี่တော့บะรินหมอกก็ข่มชะมะลุซุบยิเจ้ามาจี้ก็นอกก็ไล่เค้าไม่เอานอกก็ไล่อย่าดีขําบ่ครับเค้าไม่เอาไม่ต้องก็ครับพี่ดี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 ไม่
你那个江北来了，白地爷们来了，都还上头，搞个好啥叫的？搞个好啥？哈哈哈！哈哈！我一路来了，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 我一路来了
ตะบ่าวเนี่ยแต่ว่าอีกรอบกระนี้ยกได้พุ่นนี้เสร็จไปแล้วบ่ช้าไว้สูญญ์โตเตียนน่ะพี่ตาน้าวดอมมาตะหวาดิอ่ะกุญญีนี่มะเนวายีพี่รอเตียนอ่ะเจ้าหมอยอกอะเสร็จไม่ดีบ่าวดาสิเสร็จตาเนี่ยน้าวงาเยหลอกคันเนี่ยก็ไม่ถั่วกูไปถั่วมาตรงตะคาเสร็จมาบ่แค่ตะคาเสร็จเพิ่น ต้องขโมยเปี่ยวจ๋าก็ตะเช่ตะเช่ตีวิสาติทุบจ๋าเนี่ยโดขึ้นตามมาหมดดีโลดีโลเนี่ยเตียนาพระฤาษีจีโอนครโดจีแลซั่วพี่รอเมญนมวยเนี่ยต้องซ่าย่าดาโซเว้ซ้นขันซ่าย่าดาปินมันโลอะคูลูถ้วยถิ่นโลเปียงลาดาเนี่ยดูเด้ เจมี่เทียนยาดิเมรอจีก็เอ้อตั้วขอจีแห่ปิ่นจีตองหุบบ่ขอจีโซร่อเตียนนาปิยตะยีตูรออุปยุระถั่วละอุจิโดพะยาปี้บ่าบิจั่วบ่าพะยาจั่วบ่าพะยาโซร่อตังกาโรง900เนี่ยชื่อส่งบิจั่วตั้ว
เมรอยตาดอยอู้ซองเลยตางาโรงงายามีไล่ดอเมลุงปิ้วตัวเนี่ยต้องคับฟูพลันไม่ชู่ฟูชิมะโคฟูไม่สาโกตาดีหูดอฉิฉินดอสิเดอายุก็ล้วยเลยลูกสิโคยามาไม่ดีเวงามวยเดตาเดสิโคจินโคตุกะตาคูยามะเด ตริษัมปมานะเปียฉิตตฉิตตาเวตริษัมฉิจีโลจะลาจีไม่สาติจีจีตนาเสียบ่ศีลดาริบุตรยาก็เฉยไม่จะลูกเตยามหอบ่าวไต่ค้านเนี่ยเวตั้นจั่วตังฆาโรง 900 เนี่ย อาศีสงฆ์นี่รออลุอจุยตะบาไปฉ่ํามาเลยเมรอจีก็เลยนายันกัดพี่รอมัดตัดยะจิตารอจีน้องไล่ตัวศีลดาริปุตตยาจีไต่ขั้นเลยเอาลงมาบ้ามาไม่จาเลยกูตวยใส่เนี่ยอันเนี่ยอุรณาจีผิดปอล้วยลาบาเลยพี่อะไรทาโกก็เลยโกก็เลยทุอังไล่ไต่ขั้นตะคู่ลงหนีเยตัว เป็นบ้านหลอมูลงลุแล่นะเพอายาหมอกพี่รอกระเดมหมอก็อ้าวท่องทายาดีอาศีสงฆ์ก็ถุยกันกะเลขันไปยาดีดีถุยกันตรงลงมามะปีเกนอกก็ถุยกันก็ปิ่นพี่กรรมสวิบัติพ่อจ้องเสียกองลงดีโลตวยสิ้นนี่นี่เอาอันตอนเลยศีลดาริพุทธยาจี อเมเลอโลเลตาพี่รองูรอมะมูงูยะลาบะยิกะงูบ่าวยะหันนาจีหมุษาบ่ขะมะรอดีโลตวยไซเนนีเยออออายเยมงูแกนีไหนมะนีไหนมะครับโลจะบ่าวเนี่ยจีโลกะยะเลยนะทุกข์ขายอมเบ่อยะหันนาจีโซราเวรณาจินนาคังเขอะเมนิสะตัดเดวรณาทันเจติ อนิจจังผิดปิ๊ดเปลี่ยนตัวจะมาบาระกาวิรณะสุราเป็ดตะเดียวดาจองเตียนาบิตาจีอนิจจลักษณะเยติมีดาโมปงโวเวเนวิรณะกูตีขันหนอมูชาติทีโลวิรณะก็มะตะกาญิอู้อย่างอฉิงจะรอนัมมินีเลี่ยวสินลาจะติเอ้เตนุปะตูฤโตตะบี้ดอรุนัมมินีเลี่ยวปาพะบากิสะ เสียมยาปิฎุสงสงยันลาจะบาดีพะยานามินโนปัญญะปัญญะนี้รสงนะอนามาสิเดลุเปียนลุลุสิโคปัญญะดีกระโดปัญญะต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 ะวุโลนกะวุรุกะขันนามินีเลยะสตุมะยะนัตเปโลปัญญะเมรอยีก็เลยนายังกัดพี่รอมัตตัยยะจิตวยสิ้นเนอันลุงะก้าจิเวโลณีตะเลลุเมบ่มะยะ เวรณะตั้งหลังนี้เนี่ยเปลี่ยนลาราโกโซပြီးတော့သာကျင်သာစွာနဲ့တဏှာစွာနဲ့ရပ်ပြီးတော့မြေတောင်မခဖဲကြည့်နေခဲ့သည်နတ်မင်းကြီးလည်းရောက်ပြန်သွားတာမြင်တော့ဟောကြည့်စားအဲ့ဒါလေးရောက်တော့ပဲဘယ်ကဟာဒီမှလည်းမသိအချွန်တက်တယ်နတ်မှလည်းမသိဘူးနတ်မြင်လို့နတ်မှမသိနောက်တန်းကောင်းရဲ့ချိန်ကြတော့ရာမေးဆင်းပြီးတော့လာခဲ့ပြန်သည် เฮ้เต็มดูโรทีพี่တော့ဗျာအယုဇယနတ်မြို့နတ်တွဲကိုအစိုးရတဲ့အိန္ဒာတက်ကတရားပါဗျာပါကိစ္စအရှင်ဘုရားဝေရဏကြီးပြုသူစောင့်ရှောက်ခြင်းလို့လာပါသည်ဗျာတက္ကတော်တရားငါကြီးရောဆုံးတာအလုပ်ကျွေးရှိတဲ့ပြန်တော့ဒီလိုပြန်လှုပ်လို့တရားမင်းလည်းကတော့ပြီးတော့ပြန်သည် ဟောပြန်သွားပြန်ပြီအဲ့ဒါတယောက်အဲ့ဒါတွေကလည်းမိုးလင်းထီလားနေမှာနဲ့တူပါရဲ့ဒီလိုဒီလိုနဲ့ဝေဒနာကလည်းမသက်တာမိုးတော့ရချင်းကြတော့မြန်မာကြီးလေးယောက်ဆင်းပြီးတော့လာကြပါသည်ဟောလာပြန်ပြီလေးယောက်မြန်မာတွေလည်းမြန်မာမှမသိဘူးကိုယ်ွယ်တော့မြန်မာနဲ့ကိုယ်ကိုယ်ွယ်တဲ့မြန်မာမျိုးလို့မြန်မာမှမသိခင်ဗျားတို့လို့ပေါ့ကောင်းရင်တော့အုံသီးကြောင့်ကြီးချိတ်လို့ရတောင်ရွှေရှိကြီးနဲ့ အမေမွေသမီးခင်ယေရှုယေနာ
ทำไมเลยตะเยกะโทบีตนะค้าเยเป็ดป่าเยเป็นนะค้าเมียนบูรุซะตะค้าเมียนบูเฮียรุโลบ่อ่อมาตูโกกว่าเยเปญมาต้วยลุแลเป็ดเปญมามั่มบิจี้เตียนนาบีตาจี้ตะโลเนี่ยเปญมายี้เลยอกลาซะรอตีนโนบดูเรดงเปญมามินีดิบาเฮียอยู่ตูจินลุลาบาดิเฮียเปญมาเมรอเปญญะเปญญะ ငါပြုစုစောင့်ဆောင်မဲ့ညီတော်စုံနှတ်ရှိတယ်လို့ပြန်လှုပ်လို့ပြန်ရသည်ယမမင်းကြီးလေးရောက်လဲပြန်သွားရောမေတို့ကြီးအဖတ်ကတ်နားလိုက်တာအလင်းထီအောင်လာတဲ့ဧည့်သည်တာတော်ကြီးဥပဒိတ်သာဘာလို့မေတို့ကြီးရဲ့တာကြီးရောကဝေဒနာပဲနဲ့နေသေးတော့မေတို့မြင်နေတိုင်းမှာမသက်သာဘူးမေတို့ရဲ့ ပြန်มาလိုက်ထားဝေဒနာတန်းလို့နေနေအမေထံပြန်လာတာကိုတပ်ပြီမဲ့လို့ပိုင်ပြန်မမိမဲ့လို့အမေမေးစရာရှိလို့မိပါမမေအတွက်သားကြီးပြန်ရောက်လာတယ်ဟိုညဥ့ရလူလေးရောက်လာတာဘယ်သူလဲသားကြီးရဲ့စတုမာရဲ့နတ်ကြီးကနတ်မင်းကြီးလေးရောက်လေမဲ့တော့ရဲ့ဘာလို့လာတာတော့ ตารอปิสุเจนโลลาดานี่รอสงนะสิโลเปลี่ยนโลโลสิโคเปลี่ยนญาติเห็นนำมินจีลียอกกะตองสิโคยะเดงาต้าจีกะนำมินจีรึแท่เมตตะลามะรอเนี่ยโลสิโคยะดาปอนำมินจีเลี่ยวสุดาพะยาอะลองนอเนบงจีเดตาวกะริปฏิตันเนยูเซนตันเลยะไกบิรอส่องยาเด อย่างซ้อมญาตาตาธนาโรมาရှိတယ်မဲ့တော့ရဲ့โอ้ငါตาကြီးတလောက်ဘုန်းကြီးမမသိပါဘူးတန်းကောင်းရတယောက်ထဲလာတာဘယ်သူလဲตาကြီးမဲ့တော့အဲ့ဒါနတ်တွေဝဆိုးရတယ်တကြားလို့ခေါ်တယ်သူကမလုပ်လာတာတော့ตาတော်ကိုပြုစုခြင်းလို့လာတာညီတော်စုံနှပြန်ညီတော်စုံနှရှိလို့ပြန်လှုပ်လို့ကတော့ပြန်နေ ငါသားကြီးကတရားမင်းထက်လည်းဘုန်းကြီးသလားမေတော်ဘုန်းကြီးလို့ရှိခိုးရတာပေါ့တရားမင်းဆိုတာသာသနာမှာကိုရင်ကြောင်းလာလို့ခိုင်းစင်မြတာရှိတယ်မေတော်ရဲ့တဲ့ဘုန်းကြီးရဲ့သားကြီးဟိုမိုးတောင်ရလူလေးရောက်လာတာဘယ်သူလဲသားကြီးရဲ့ဟိုမေတော်တို့ပြန်မကူးွယ်တယ်မဟုတ်လားဟုတ်တယ်လေ เอ้อแม่รอรู้กู้กวยเด้ญมาจีดิตารอโหปิสุจินลุลาดานี่รอส่งหน้าสิลุเปียนลุลุกระโดดเปียนเด้โอ้อเมรุกู้กวยเด้ญมาจีดิแท้ละงะต้ากะบงจีดะล่ะแม่รอบงจีลุกระโดดยาดาบ่ญมามินจีดิโซราตาธนามาเตยานาปริตัตญะดาผิดเด้แม่รอเย โอ้พ้องจีไล่แต่ตาจีบาล่ะงัดตาจีตะหลอกพ้องจีมาอเมไม่ติบาวูนาตาจาเปญมาฤดูก็ตองสิโคยะเดตาจีฮอดิตาจีพ้องจีโลนาตาจาเปญมาฤดูอเมเมียนยะเดตาจีงัดตาจีตองตะหลอกที่อ่องพ้องจีเนยเพฮ้อโหตาโลรู้เยเสียพยาผิดเดโกธรรมโซดา ปูปี้ดอกบงจี้มาเวเนาะตาจี้งัดตารู้เยเสียพยาอาจารย์อเมติเจไล่ตาอเมเปาะเปาะบาลาตาจี้เยโลเสรณาเลปอลาร่อมาดีอฉิงงะเมรอจี้ตะยาฮ้อยินยาดีดีใต้ซุ้มยัดตาเปียเมรออายุปิ่วเมรอเย သာတော်တို့ဆရာဖရာသည်ဒီလိုလာရင်ကောင်းတော်မူခဲ့တယ်မယ်တော်ရဲ့လို့တညာလုံးသွေးစိန်အနဲ့ဝေဒနာကြီးဂယုမဆိုင်ဖဲနဲ့မယ်တော်ကြီးနို့ဘုကြီးအောင်ကျေးဇူးဆက်တရားဟောကြားတော်မူပါသည်ပိဿကြီးဂေါရမမြတ်စွာဘုရားရဲ့ဘုဒ္ဓဝင်ကိုရှင်သာရိပုတ္တရာဟောတဲ့အခန်းကတော့ဖြင့်ကျွတ်တူမြုပ်ခဲ့ရမှာပါ ဘုဒ္ဓဝင်မှာတကယ်ဟောနိုင်မယ်ဆိုရင်တရားကခွန်ညလည်းပြီးမှာမဟုတ်ဘူး။ဆယ်ညလည်းပြီးမှာမဟုတ်ဘူး။နောဒါကြောင့်ဘုဒ္ဓဝင်ဇလံဖရာလာခြင်းကောင်းပုံတွေကိုဟောပါတယ်။
Biari Kanzinga Sabido, Damasaja Hodi Tai Dilo Lajin Kamone, who hobbido, Dilo Lajin Kamomuga, and Meroye. Taro, say Avayadi, Digon, Digon, and Pido Namuda, Meroyello. Do you think Anna would not eat you much have in it? It is the Bagawa Arahan Tama Taboro. Waisa Sarana Tambano Tugado Loka with you. Alo Taro Hokurita Dama Tarati. Nata Dewa Manoka Nambo Bagawa. အဲ့ဒီလိုခုံတော်ကိုပါဟောလို့လဲဆုံးပါလေရောမေတော်ကြီးဒီဒေသနာဝတ္တနေတော့တပတ္တိဖလေပတိဋ္ဌာဟိဒေဋ္ဌိနဲ့ဝိစီကိစ္စကွာသောတာပန်ဖြစ်ပြီးတော့အပေရကပိတ်ပါတယ်ဗျာဒီလိုသောတာပန်ဖြစ်တော့တာကြီးပုံကြီးလုံးမကဘူးတရားဟောကလည်းကောင်းလိုက်လေချင်း ပဲတော့တာတော့ကိုဆုံးကမဲ့မို့လားအိုးတညာလို့တွေးစိနေအန်ထားတာအမေဆုံးကမှာပေါ့ငါသားကြီးတရားဟောရလို့လဲပင်မနေပါဘီငါသားကြီးတွေမကဘူးဟောရင်နောက်ကပါတယ်တန်ဃာတော်ငါဟာရကိုလဲအမေဆုံးကမဲ့အမေတို့ပုံနာတစ်ထည်မျိုးမို့ဒီနောက်ကတသောင်းတသိန်းပါတော့လေအမေဆုံးကနိုင်ငံသားကြီးရဲ့ မေတော်ကြီးကဆုံးကမဲ့ဆိုတော့မေတော်ကြီးတိုက်ပေါ်တက်ပြီးတော့ဆုံးချက်ချီတော့နေမီနေမီအဝေးကိုပရိနိဗ္ဗာန်စံချိန်ကတံပီလေးပြိသရဲ့မေတော်ကြီးလက်ထဲပရိနိဗ္ဗာန်စံရင်ကွဲမှာသနာလို့တိုက်ပေါ်တက်ဆုံးချက်ပြုံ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 နဲ့ဘုန်းကြီးတဲ့တားကြီးကိုဆုံးကမဲ့ပြီးတော့လဲဆွမ်းအလူမောဒနာတရားတွေနာမယ်နဲ့ ສ້ວນແຊນດີດໍສິນດາລີພຸດທະຍາກູໂລຈີກະພິເຫອີດໍລົງດໍລີຄົນໄລຕັງການດໍລີອະປາຍောက်ລາດໍຍີດໍລົງດໍດໍຕິນໂນຍອະປໍໄດງາກູດໍຈູລຸມີແດກາຍລະວະຊີກາແມນໍຫົກກະຊີຍະຕິຂັນຍາຄົນລໍຈາ တောင်းပန်ပြီပြုတ်ရဟန္တာကြီးပြီမဲ့လို့ငါမာရာရှိသီခံကြလို့တောင်းပန်နိုင်ရင်ခမည်းတော်ကျွတ်တို့တောင်းပန်တိုင်းမတောင်းပန်တိုင်းတောင်းပန်ရရဲ့လားမထင်အဲ့တော့မှမတောင်းပါလူကြီးတယောက်မှားနေတော့ကလေးတယောက်ကဘာကြီးခမည်းသိမ့်မှားတယ်ဆိုဘာပြောဘာမှမပါလို့ခေါ်လဲငါလူကြီးတဲ့ ไอ้ลูกจี้มามาได้ไดลูกจี้มาเองปิงกูไม่อยากบ่ยาลูกกะเลมาတော့ลูกจี้ก็เปลี่ยนไปနိုင်เนี่ยลูกจี้มาเองปิงกูไม่อยากบ่ยาลูกมาทันเนาะจี้เตียนเนาะพี่ตาจี้งามาราชื่อเยปีขัญญะคุ้นลุจะลุไม่นอนหมู่ไล่တော့ตางาดอริงูพี่ โอ้เปลุอ้อวาราจีบาเลยงาโกรอมมาราสิยินทีขัญญะคุ้นลุจะเดเปรุกะมาบะเม็งมูเรฮอริอ้อวาราจีไม่นอมูยินเพตะนอน้องทอจีโตปิถะกะรอมะเทมมาเยน้องๆอีพะยาเปลุไม่นอมูไลตารุงพะ ဘယ်လိုမဲ့တော်မူလိုက်တာတော့နောင်တော်ကြီးအပြစ်မရှိပါဘူးဟောဒီညီတော်လှုပ်တော်တွေကအပြစ်ရှိပါလိမ့်မယ်ဗျာနောင်တော်ကြီးဗျာမမိတ်နေနဲ့ဩဝါဒကြီးမိတ်တော်မူလာကြီးလာလို့တန်ဃာတော်ကြီးငိုကြတော့ဟဲ့ဟဲ့မငိုကြနဲ့မငိုကြနဲ့ဒီခဏညာဒီခဏညာညီတော်နောင်တော်တို့ငိုရမယ့်အချိန်မဟုတ်ကြတော့ဘူးတတ္တရာဆိုင်ရောက်နေပြီဗျာ စတုထသာဝင်စားနေပါပြီဘုရားလို့မင်းဖြစ်ရင်လည်းရှင်းသာရိပုတ္တရာကိုရောင်မြတ်ကြီးသည်စတုထသာဝင်စားပြီတဲ့နောက်ဆုံးစတုထဒါနံဖြင့်ပရိနိဗ္ဗာန်စံမြန်းတော်မူပါသည်လှုပ်တော်မူပြု
切手那把头你找到脑子脑脑子上面家中没拉片高丽洋片被他们家的路妈妈我吃下我们家的高牛骨高丽洋片没事的不然老脑子没事的咕噜了没来巴黎哦当家中爱呀我们呢他们呢够他修改了他多一笔嘎嘎老老鸡哦老老鸡不要他们也记得老我爷爷是设计笔他给笔了啪我过了就老米的干一干我自己干嘛能干笔看见了白龙他妈妈没目的偶尔让你没脑目的这个啊老老鸡都别他给肉没熟的地方里也跟你哭到啪好的你看老老的别他给比了啪他出个了泡沫罗里的小小男路他出个老老鸡也经把泡面拿暗路他出单阿罗里的老老鸡也起不完了你读路那里压力的那不路老老鸡哦大我提下这就会杀西的牛肝你比较老老鸡米把一场提案来补的好的你都老老的一场的比了啪老老鸡啪大我提下这就会杀西的牛的啪要加入西的啪电动也塞下去被他给炸走电动也老老鸡被满的一开路本来让他把的抓不拉拉动了苗族苗咱这个这个嘛，俺们没家路西一片，闹闹的，好的你好闹闹的，白路路比路阿皮皮呀，妈妈都怕。第二个老头的我等那个皮，闹闹的他比路奥瓦拉比路木巴奥诺拉怕嘞，三个老的我奥比路我你家的阿皮麻烦了耶。地安那不就在意马哈巴他为免疫的欧洲这个都迷黑了啊那么细的来细的盖头完了几个人啊这样慢呢他让他们一个人都是在里不必要过到那边的话就让我们送来为了那个好特别的叫他们洗澡老马汉到街地某年他老到布米沙龙米楼群里啊好地皮亚下来比铁瓦都在这里都好那是一路的把雷都天天你吹啊大海为亚里公那里这个都马哈巴特为面积老来的带波马孙千里的没多的烂娃啊路不要不要不要老来的你们连一个片这边的黑来空那么路哎你别空那么路吧那那大一个来等下路对着你安排着你的我大姨个了等下路被满他路哎表妈妈好苦免个了也路带我地了也我大姨让多少妈妈呗我大姨多少比着我阿贝欧妈呗呢带过个心比了带包要着大佬你送那对嘿大佬你送那把头买着去没闹闹一般的你的头为了那年的大爷啦年的人你露露年露多的的啦嘿哦没多几大多几没洗多不露皮来也没多几都卡皮下都没可露那带露啊皮特么拉呗呢三叉都嘿大老李没你那么家伙啦
ไม่นอนรอจีบันเนี่ยนี่เด้อเมียก็เลยลุกลุกเนี่ยลั่นตั้วดีดล่ะอ๋อไม่เปล่าเลยไม่ปี้ได้กิษาอะเลเปล่าย่าတော့มาเว้ยแม่รอจีเนี่ยหน้าจี้ไล่นอนรอจีเนี่ยหน้าจี้ไล่เนี่ยเมบีนอนรอจีเปล่าอภิเปียบ่มาโดแม่รอจีแม่รอจีแห่เปล่าเลย ตะดิถาปิโรดานาถ่องมาโดเมรอจีเมเมตตาจีอุปฏิตตานี่ปรินิพพานปิゅบีเมรอจีเอ๊ะฮะปรินิพพานปิゅเดสุนาบารอโอ้ตารอรุอขออาภิญปรินิพพานปิゅเดเมรอรุอขออาภิญนี่ แม่แม่ตาจีอุปฏิตาเบบีเปรอจีอัตตะไม่ศีรอวูโลละไม่ไล่ปาลิยอนานละเพลเล่นเนี่ยไปโลไม่โลจ่าเนี่ยญาติๆเนี่ยขาทุบเอ้ห่มมาห่มเนี่ยอย่ามาละมาตอรยอรีเปาะกุญญาพี่เทมมาเย ငါသားကြီးစောစောကတရားဟောနေသေးတဲ့အခုပရိနိဗ္ဗာန်ပြုသေးပါရဲ့အော်ဟောတိပါပြီမမေတိပါပြီတာကြီးကိုကြည်ညိုမှန်းသီးလို့ဆုံးကမဲ့တရားနာမဲ့နဲ့မဲတော်ကြီးကြည်ညိုမှန်းသီးလို့အဲဟောပါပြီကြည်စားနေကြတာနဲ့တူပါရဲ့ เมรอจีที่กิจจะจีซ้ออะเดอะยาฐานะหมอบูกะซายะเมอะยาฐานะแลหมอบูเมรอจีเมเมตารอจีเวปี้รอชูซ้าซ้ามาอ้งลุไม่หน่อมูไล่ดอกเมรอจีไตคันแลเวตารอจียุคกะละปิกองยังกะกะมัตตะกะเลยัดลุ เมียนารอโซ่ถ้าจะเต็งก้องซาลีหลั่นจี้ไล่กระเดโกว่าอ้าหรือย่อลูกอโลพะยาพะยาพะยาเอ้จีซามองชวยเมลงหน่อยอสงไม่ลูกจี้ติดะโลจีบาเวล่ะงาเทนะลงงาตายี้จี้นี่ดาဖြစ်ပါซิรอ ตาจีเจ๋งนี่ดาဖြစ်ပါซิรอนะผู้รอนี่เล่นเนี่ยอุษาอโลสีถ่านนี่บ่ล่ะนักข้องรอเล่นกับพี่รอนากะเลเนี่ยท่าโอ้เวเลถั่วเลอัตถ์สู่ดาเนี่ยตุ่ยะเลอุ้มมะล่ะลูกยินบ่ปอฮอกกับพี่รอนากะเลเนี่ยพี่บวงคงน่ะเนี่ยสิเลอุ้มมะล่ะลูก ก็จะเล็บช้ารอนี่ปี้ซ้อมไล่ฉิบยารอนี่ปี้ซ้อมไล่เนี่ยเวลโอ้มาลุกแต่เล็บแต่ยกละขนาดนี้กูไม่มีย่ารอทะพี่หุตอบ่อู้มาเทนะลุเจ้งนี่ดาบ่หุตอบ่กูเฮาเลยกูยุ่เนบ่พี่ล่ะตารอจีน่ะปี้ตั้วหาบ่ล่ะงาปี้ตั้วบ่ล่ะตารอจีอุปฏิตา โอ้โหตาโรจีเอ๋แม่ไม่ขอเลยถ้าพี่รอทุบอ่ะอุ๋นเนาะล่ะครูรอเลยอเมตัดแต่ซงเลยตะแทกกูตองมาบ่พงเปิ้จินโลอเมชัดแต่ซงกูก็ซาจินโลงาตาจีอเมปิดตั้วพี่เทมมาเยตาจีอเมขอราจีงาตาจีจ้ายล่ะงาตาจีน่ะ เปโลเมียขึ้นนี่บาเลยอเมก็รองาตาจีซุนกัดฉินล้นลุซุนนี่แท่นนี่เด้ปุ้งจีไล่ตาคู่รอปุ้งจีเด้ตาจีหมู่อเมน่ำย่อไล่เลยจีน่ำมีนี่เลยยกกัดตองสิคูยะเด้ตาจีตะจาเมงกัดตองสิคูยะเด้ตาจีอเมรอกู้กวยเด้เปมาเมงนี่ฤกัดตองสิคูยะเด้ตาจี ตายบงจีโลนาซะยาอะเปมาตมิโกอะเมเนยะบี
Kurale, Boji Palavio, Ame Pitavamula Tajie. Ame Velo Lobido Kiava Mado. Taroji, Ubateka. Oh, Taroji, Konida Tuba Onola Tajie. Ame Pilo Mehava, who yellow Turo Ponema and the Ake. A Sazalo Sazi Salo Hosa Su Opolu Hantevyo Sarano Ho Puna Soho Devo Saharo Aha Pudaro Kumaro Ono Amili Mwehi Vare Tari Dalaya Tari Pudara A Sazalo Ho Kohimaya Ohimaya Tari pong ne ma dukha domana ga Upaya ga tase tami hilong la re Hori dukha gong ma ji go Samari ame wena mi se taune vinga sa ji thapiro Nyino mu ba uno la Suli ne na ha suli ga no ho Sani ne na sani bara no Tora yutihi na pari nisa oro Aha pudaro kumaro Ono amili mwehi vare tari dhaliya tari pudara Zulini na kani kata chana bidi hova lileye Kano ho mero itnadi Nazi ne dawa chethi maha piro Ame e machara pa Hamare sindari putiya kuro mya ji Tiya ho kaunel lu tu mya ji pyo da cha hu ba ye Nga ta ji ye tiya go Ame ta kha ma ma na mi ge hu Ame na ji eri do nga kaun la ge re ta ji ye Akuro nga ta ji tiya ho na ya ma Ame nguya wa wo la Ame bhello lo piro kiya wa madho yelo Aji Jahan aji yami gen phe piro Songali ta thama makalaya Pingali ta zon Thigali ta le phanakali ta yamale Ame manu ta laya Ame pouna ta thaymyo mohari Taji piyanchu ala re chikama Ame sui jau ni sao piro Kogwe nai maye Kura le, chau da sao mi da riyao ne ma, ma kuwe la ya le je. Ame ma je na nai ma hu huye lo, na pari khana khana. Ha bya bya da, so so ma nire ame da ji yaha na go. Ni bira ni, dengang ta te, so ta na ku ma. Tora Ludahano Mamulaya Lila Taro Asimya Jeephaya Ami Velo Ma Utayari Machevu Tanyalo Tayara Mare Piyane Lo Diyoga Jine Tema Sura Ami Mati Vavu Hari yoga jine rati me sura ame tiye bhe Ame ro miyo ma shire puna jo siya wane khopi ro nga taji go Ame le sega leta lula umama thula ya sega leta kwa mama tanga ya lo Ame utayari bache wu tahiyya utayari bache wu Nga taji ane tuze ne ame tasama tuma pila ya Ngatayi go yingwe ne thapiro ame ma piyuzu na ya wala Dele me tiyen phi ame yingwe ne thalo Ngatayi ye ate ame yingwe ne thweye ame china paye Kura le ko en yao piro Ame go taya lapmane piya piro gama Ape raga pe aunte ya hore taji go ma Ame atta ma pila lo ame velo ni ne mama china nai maavu. Taro ji, ame velo lo biro chiyawa ma rong ye lo.
ကောရီယာအနိလာစေညာသူလေးအနဲ့ယောဂမြားကိုနာကောရီယာတမအကျော်ပုံးတော်လူနေမှာဟမလေးမကူစားလျာလီလာတာတော်အရှင်မြတ်ကြီးဖယား ยุคกลัจจีกองเยเฉยแห่ปะปี้ลุหอยตาโรยยุคกะกวนเมกองเนี่ยไต่ไล่มะกွယ်ลุยุคกลัจจีกองเนี่ยซุซองซองไต่ดอเมจอจีตริธามะปอตริธามะปอไต่ยุคกลัจจีลุลุแล่ๆมะลุแล่ดิตอจาลุนะเปมมาตระวาริลาเลอุ้มเมยุคเป็ดซินเป็ดหมู่อกูกွယ်ขั่นนี่บ่อุ้มเมเมจอจีเย มาละบ่ะพะยาตะบี้ดอมมาตีบ่ะเด้พะยาอัจฉริยะรู้เสียรู้สู่ดอมูจะซ้ําบ่าวพะยาดีโลปริณิพพานมาสังเกตมาเตเพียงตองมานัตตะยะเปมมาดิลาดาโกตุยยาทะเพียงเสียขุโลปริณิพพานสังเกตสู่ดามะตีจะเองเพียงโหอัตถะกะนัตตะยะเปมมาสู่ดาเมียเปียวมาตัดละเลยมะสู่ดาตะบี้ดอมมาตีบ่ะเย จีรหมูจะบ่าวพะยาสิเปลุ่นลงสิไม่ปี้รอเจ้งนี่ตะโลจีบาล่ะพะยาตะบี้ดอเวโลนี้เนมาดิสิรุสิแกจีมาปี้เยไหนมาฮู้เยลุอ๋อตั้มมองเลยเรมาตะเลลูกะเลตารอจีโอ้โหอุปติตามองเย มัมมี่เก๋งเงี้ยเยยอโหสิงูกาญีหิบาลุดิดิเมยอเมเมเมจ่าดอบูลุอ๋อมิงแกไปเมลุอเมลิตาลิยกตะมีตองยอกตาตะมีขุนยอกโกรมะพะยาหนองม้าไล่ตวาเดโซปี้ดออเมท้อละดิผิเนลุเมยดะเซ่มะมะจ่าแกบูบาบู อคูรอโนโกจิอองเจซูลาปี้ดอซะงัตตาจีเตยาฮ้อลุอเมเตยาตองมาโมยาบาฮ้อละตาจีเยมัมมี่เก๋งเก๋งเมียเยยอโหสิงูกาญีหิบาลุดิริเมยคุยยังงานวงตามองโมลุสุนดาเนปิมัมมาจีเรโห เสมาเป็นม้ามาบีลูกะเลยเยขมะลีอเมยเลชั่วกั่วปี้ดอเตยะจีเยเลอเมยเลชั่วกั่วปี้ดอเตยะจีเยอเมผีลุไม่ย่อบ่าวตีบะบีตีบะบีอะคูดองะกาจีอเมโกมะตะนาลุปิ๊ดตวาดาโม ตาดิเมมาวารีโนอายุมาอาวิเมตัสสุตาศีลหันตะขึ้นจองล้วนเสียศีลีโกอะคูรอเปกาลีมาอลุปุอะวะเมลาปิ๊ดลุตานเนี่ยตูบาเยอะเมติบะหาวิอุปฏิตายะ ปรมเมสีนาวะสนะฉวยเด้องาอเมโกธรรมะยะกะเมขะปาอรหะมะทีมาอรหะมะทีมามรณะปี้โตกะตะต่อจองปู่ยะวาอลีลีนะขะยะร้องเมกวยเอหะมะเมนติหิเปลุมอหอ มิสัตตะเสซอฮอฮอริตาขอยีโกรอฮออัลลออัลลอนะเมฮอฮออตายเออเมเมเมเฮลิจิอะบิบะลูนีเนมาพีโลมะยะบาฮูเอเตจุเสยากองเนอนิสสะตะโบเตยารีบาลา ยะฮานาจีเอ้จั่วลาโลมากูมีเกญีซังกะลีตะทักกะยะอ๋อมะไซเนอาบาลีมะยะนะชิเตเมฮงกะ
bè lì nè mà mà chì nà nè mà hù. Yes, sà lè kà, yè yè sà sà jì kò yè chà và bè yè. Oh, anisà anisà, bì zà nà hù thì sà yà rà mà. E, kà tì zà ạ tì mà jì hì nhà lù. Tà sà yè rà mà yà hà nà. ตั้งแต่ยามมาเต็งนาขนาดเต็งเฮียชาวเอ็งยังรู้เหรอว่าเอ็งยังสมัยงาซายยิ่งชาวจีนไม่รู้อเมริกันยังไงบ้างมีหมดใจอู้ปากกาจูฮูเร่เจ้าเอเซ่ มวยมีเกี่ยมมาแต่ยังหักไหวเลยพอทำมาชีสวกันยี่เด็กที่อายุทำไมจีจ้าบอกไม่ซาดีจีกาวมาจีอ่ะเป็นอะไรไปเอาโนบุจีเอาเจสุเรศาสตร์อะไรตายมั้งอเมริกาลีนเหมือนกันตายมั้งมาตีเลยในมาหูเยลูเด็กที่อายุ ล้วนมาดูมาสิเรนันเนี่ยอภิเบกว่าพยาวว่าจิตนาจ้าวาเรตยาดมาเล็ดสาวมาตาอเมริกยาเพียงนี้เลยตีอะไรเอาหอบยาสาวเลยสวยผอมเมื่อกี้วิสัญจวนเนี่ยเขาในวันลำมาเร่ ยามยาชีนะเฮ้ยมายามยาชีฮัมมาลีอเมตตาพิเมมยาโรกาบูตัลลูมายามเมอตูรุโมมัตตาเกตโกชาโวอเมตตาฮาทายารุเอสุดูเบนยาฟุชาเรในบางโอสิจาวมะฮุลุเอกเว ทำไมไม่ยอมจวัลลุตัวฮะอเมริกาเราปรีดีกว่าฮะฮอริตาโรจิโกโรฮะอโลอโลบันละฮะฮะอังงูตะกูบยาเมโรจิเมโรจิเจ้าจิเมโรจิทุกข์ขายเอาไปบุล่ะ ทุกข์ขายเอาไปบ่เมรอจีเมรอจีลูกงูปีเดียวเราส่งเมรอจีก็สืบยัดตั้งไงยางูยัดตั้งไงยาสุรเมรอจีก็ยัดตัดทองนัดตัวก็ยัดตัดทองสุรฮะตาโรจีเยี่ยงกันละอันเราส่งยัดตัดนัดทองเพียงอุจจาระยาบาดเดียบยาเฮ้ลุงเอริมาซะ มาสังเฮยังหันหน้าจีก็มาไม่ว่าเจ้าก็ใช่เดี๋ยวลุงอะไรสัตย์ไทยมาสัตย์ไทยสัจจะเฮมาตีกันจุ้ยจ้ะตีมามึงเนี่ยบูเบช่วงมาตีกันน้องมาตัดทาวาอย่าอยู่โซจีเนี่ยมีอารมณ์เอ็งอะไรกันนี่กันเลี้ยงที่มองมายาบุมาตัดทาวู ดูจีเรียตัวรู้มีเนี่ยมีเนี่ยแกจีสานี่ยตั้งสู้ตัวเรียกโคตรละอีเมก้าตัวรู้มีสักมาเตะเงินเราดีใจมันเตะด้วยเนี่ยเราบาดูดัสซาลีนานาชาลูอเมริกาเตะเด็ดเทนลูตั้งมีสัญญาอุเมย์ปีจ้าเวลานี่ดีใจเตะมาดัสซาจุยลูมามาจีโหเตะเนี่ยลูจีอาซาลีมาเฮอัตเตอร์ทรายออกมาทายจุยลู โดนลูดีกันลูกยาดีบีโอเดลูกยาดีบีโอเดมินุมินีตันนาเร่เนี่ยพาบิลูดงสุขเขี้ยบอนี่เนี่ยพาลูกจ่าลีตะคนเราเต้ามันวายาชันโดนลูดีแล้วดีใจพี่ถ้าเจ้าดีอันนับดีตาจีมาเตะกันช่วยจ่าเจ้ามาเตะมางูมันนี่บ้านเนี่ยไม่เล่าเยอะตาจีมาเก้ามูลาเยอะตาจีถ้าเจ้าดีอันนับดีตาจีโอ้ตัดน้ำมีคนเอาไล่ตัวเรื่องอ่ะโดนจับพี่เนี่ยลุงยาเยอะเสียมามาทัดตอเล่ ตาโรจีเตียกูนายามาอเปรกับปิมาเมียยิจายาตะเพียงเตียนายเวงูยาดีโซเรนซัดตอดีจีกันนี่
เตียนนาปยิตาตะกုံไต่สีตองหมู่မျိုးมางาญะเหมี่ยวนอกเป้ซงเตียเวหมู่อาเคปิเมตตาปูจาโซก้ายโซจาเมยดาตะกะบาลุมามะตาตาชันนาโกสิ่งเหมบาซีอาลุงโมยะเนญะจั่วหยองลาจะเตียนนาปยิตาจีชันนาจะบาซี อาลุงโมยะเนญะจั่วหยองลาจะเตียนนาปยิตาจีจ้างมาจะบาซีขะมยาโตรจุจ้างบีนอกลายะมาตองนายเปียนตะเฉ็ดคွဲတော့มาชั้นๆเนี่ยละกุกกะซွတ်ถ่ายนี่ดาก้ายๆๆเอียงเปียนโบ่เมเปียอัตตะเกเฮเปียวซะเหมยพ่อซะเหมยเด้งกะตะบ้อมาจาเปอติตุ้ยกะเลยชี้ไหนนี่พ่อมงสิทธิ์ตุ้ยปิปิยะตีตีดอมุ่ยมิโตเองเนี่ยฐานะโต นิวตันตุตีขะเวดาเปลี่ยนจะไปတော့นิวตันตุมิตรยุบะคาဖြောင်းไล่แม้ปิบยารวยเวยากะเมียนสิย่อชิตระสุยกาเลี้ยงดีโกใส่นะพะชันตาซวาภิมันซวามันนี่เปลี่ยนมาลีတော့เปลี่ยนจะสิกုံตรี